पाप तुमे पुण्य मो मृत्यु तुमे जन्म मो पाप तुमे पुण्य मो मृत्यु तुमे जन्म मुजरा देह जीव तुमे परम ब्रह्म मुजरा देह जीव तुमे परम ब्रह्म नमो नमो नारायण नमो नारायण नमो नमो नारायण नमो छोड़ा भल बकराटा आईची आज पके गोटे बकरा करबी बाबू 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 किसी खाया दियो बाबू बाबू मत किसी खाया दियो बाबू तो मंदिर आसी किसी आनी बाबू शीत लगुच बाबू बाबू ये सार्टा दे दियो बाबू भगवान भले रखत बाबू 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 किसी खाया दियो बाबू बाबू खाया दियो बाबू तो मंदिर आसी किसी आनी नेक्स्ट टाइम आनी तो हम देश उज्जवल करिवो भाई धन्यवाद जाओ भल बकराटा मिलगला ମାନେ ପାଟି ଖେଳୁଛା ବଳ ଭୂତରେ ବାଟି ଦେଲୁ ଖେଳିବା ଛୋଟବେଳେ ଥରକ ବି ଦେଇଥିଲି ବାଟିରେ ହଉ ଷ୍ଟାର୍ଟ କରିବା ବାରଟା ଖେଳୁଛି ଆଉ ଥରେ ଚାନ୍ସ ଦେ ମାରନ୍ ଚକ୍ ମାରତୁ ତୋ ଜୀବନ ବାଟି ଖେଳିଛୁ ଲାଷ୍ଟ शीत करी काला अरे धीरे धीरे अरे धीरे धीरे बोलो मारी की सब पिज्जा फटे दला रे बाबू मारी सब पिज्जा फटे दला बाबा रे रक्त भाई ईश्वर बेरा घरटा कोठी भाई ईश्वर बेरा घर सेपटे धन्यवाद धन्यवाद भाई धन्यवाद चला जाऊची ताको घर भितर पशिबी खाइबी पीबी पकोड़ा बने के आसीबी ईश्वर बाबू कॉलिंग मिल रहा ईश्वर बाबू ए समुदी ए किए कि बिकार बेले देखा होछु ए समुदी ए कौन चिन्नी पारु ना रुओ मु तम समुदी न बापा डाकी अछि ए बापा तमो के समुदी खोजुची समुदी आइथले होइरे मोर झियर त आसिके हेलाइ 131 घंटा बाहर एइटा ताला पके आउ ग पके आटा चलो
କି ଇରେ ବାପ ତୁ କଣ ଏମିତି ମଣ୍ଡା କିଆ ଉସୁର ଭଳିଆ ଦଉଛୁ ରେ? ଇଏ ବାପ ତୋର କଣ ଦାନ୍ତର ଏମିତି ଝିଟିକା ଖାଇଲା ଭଳିଆ ହେଇଛି ରେ? ଇରେ ବାପ ଟିକେ ଦୂରେ ରହ ରେ, କୋନା ଟାଇମ ଚାଲିଛି ବା। ଆରେ କିଏ କାହାର ସୁମୁଦି ରେ? ମୋର ତ ଗୋଟେ ଝିଅ ଅଛି ଯେ ତାର ବାହାର ହିଁ ହେଇନି ରେ। ସେଇ ଝିଅ ପାଇଁ ମୁଁ ଆରେ ବାପ ତୁ କିରା କହୁଛୁ ରେ? ଆଇଲୁ ଲାଗିଛ ଭଲ କଣ କହିବି ରେ କିରା ସମୁଦି, ସବୁ ଭଲ ଯେ ମୋର ତ ଛୁଆ ପାଇଁ ଯାହା ଟେନସନ ଟିକେ ଥିଲା ତ ତୁଇ ତ ଦୂରେଇ ଦେଲୁ ନା। ଆଉ ତାର 7 ମାସ ଭଳିଆ ପେଟ କରିଥିଲା ନା ତୁ ଦୂରେଇ ଦେଲୁ ରେ? ସମୁଦି ତୁମ ଦାନ୍ତ ଲାଗି କାରିଆ କାରିଆ ଦଉଛି କି? କଣ କରୁଛୁ କି? ଲଣ୍ଡନ ଫ୍ୟାକ୍ଟ୍ରି, କୋଇଲା ଫ୍ୟାକ୍ଟ୍ରି ମୁଁ 20,000 ଲୋକ ରଖିଛି। 20,000 ଲୋକରୁ ମୁଁ 40 ଲକ୍ଷ ଟଙ୍କା ପାଉଛି ଫର 1 ମନ୍ଥ ଚାଲେରି। ଆଉ ସେଥିପାଇଁ ମୁଁ ତ ଗୋରା ଲୋକଟା ଟିକେ ଅଙ୍ଗାର ଫ୍ୟାକ୍ଟ୍ରିରେ କାମ କରିକି ଦାଣ୍ଡରେ ଟିକେ ଇଏ ପଡିଯାଇଛି ଆଉ କଳା ପଡିଯାଇଛି ଆଉ। ଆଚ୍ଛା ତମେ ଏଡା ବଡ ଲୋକ କିଏ? ଆଚ୍ଛା ତମକୁ ମୁଁ ଚିହ୍ନି ନଥିଲି, ଇଆଡୁ ସିଆଡୁ କହିଦେଲି। ମତେ ମାଫ କରିବୁ ରେ ତୁଇ? ନାଇଁ ଏଇଠି କହିବେନି ସାମୁରି ଭିତରେ ମୋର ଆଗ ଦେଖିକି କହୁଛି ମୁଁ ରବିନା ଟଣ୍ଡନ। ସାମୁରି ମୁଁ ଝିଅ ରାତିରେ ପର୍ସନାଲ କଥା ହେଇଥାନ୍ତି। କିରା କହୁଛ ରେ ସମୁଦି? ମୋ ଏଇ ଝିଅ ସହିତ ତୁଇ କଥା ହବୁଟି? ତାହେଲେ ଗୋଟେ କାମ କରେ, ସିଧା ଯିବୁ ଲାଟିନ ଘର ଅଛି ନା। ଲାଟିନ ଘରେ କଣ କରିବି? ଆରେ କଥାଟା ତ ମୋର ଶୁଣ ତ ଆଗେ, ମୋ ଉପରେ ଚୁଡ଼ିକି କାଇଁ କଥା କହୁଛୁ ରେ? କଥା ଶୁଣିକି କଥା କହ ନା। ଲାଟିନ ଘର କୋଉଠୁକୁ ଯିବୁ, ସିଡି ଘର ଅଛି, ଛାତକୁ ଯାଇକି ଶାନ୍ତିରେ ନିରୋଳରେ ଖୋଲା ପବନରେ ତୁଇ କଥା ହବୁ ରେ। ଆକ୍ଚୁଆଲି ତମ ନାଁଟା କଣ? ପଦ୍ମାବତୀ। ନାଇସ୍ ନାଇଁ। ତମେ କଣ କରୁଛ? ଆଉ ତମେ ତ ବାଲି ସିମଟ ଫେଣ୍ଟିଲା ଲୋକ ଦେଖା ଯାଅ। ସପ୍ତାହକୁ ବେଳେ ପଡୁଛି। ସେଇଆ ହେଲା ତମ ଫିଗର ଟା ସେମିତି ଦେଖା ଯାଉଛି ଆଉ। ହିରା ତମକୁ କଣ ଖାଇବାକୁ ଭଲ ଲାଗେ? ରାମ ଖଇନି ଗୋଟା ପାନ ମୋ ପୁଅକୁ ବି ପସନ୍ଦ। ଶଳା ମତେ କାହିଁ ଲାଗୁଛି ଏଠି କିଛି ଖାଇବାକୁ ମିଳିବନି। ଯେମିତି ହେଲେ ବି ମୁଁ ଗାଣ୍ଡି ଖସିକି ଯିବି ହେରି। ହୀରା ତମକୁ କଣ କରିବାକୁ ଭଲ ଲାଗେ? ଟିକେ ନାଚୁନା। ଭଲ ନାଚିଲ। ଦେଖିଲ ସେଇଠି ଗୋଟେ ଭିକାରୀଟେ। अरे शशुर पुओ सेटा भिकारीटा कि रे मोठ जैकेट नहीं आम घर को आसी भात खाऊ। अरे भाई रे तू भाई विश्वास करनी रे से कोई लेखिया असला चुर मुते कहले ना मु 15,000 20,000 मास इनकम करछ रे। चल चल ता कोता बुझी बा चल। हाथ में स्लिप करी काला अरे धीरे धीरे